ଅଭିଷିକ୍ତ ପୁତ୍ର ଦୁର୍ମିଳ ରାକ୍ଷସତମ ଏ ଦୁର୍ମିଳଗିରି ମଧ୍ୟରେ ଯେଉଁ ଦୁର୍ମିଳ ରାକ୍ଷସର ନାମ ଶୁଣିଲା ମାତ୍ରକେ ଧରି ଉଠେ ଏ ତ୍ରିଭୁବନ ଯେଉଁ ଦୁର୍ମିଳ ରାକ୍ଷସର ପଦାଘାତ ସହି ନ ପାରି ଏ ବସୁଧାକରେ ରକ୍ତ ଉତ୍କାର ସେହି ଦୁର୍ମିଳ ରାକ୍ଷସ ଏ ଦୁର୍ମିଳଗିରି ମଧ୍ୟରେ अतिथि अयोध्या नहीं कहूं रंग शिवा शिवा दरिद्र कुमार मर्कट गंधर्व से मते दीपक प्राय नासिका निश्वास समय पूर्ण कुंभ परिमल शपथ समुद्र रेणु परिमल मेरुगिरी ଆଉ ଠେଲା ପରିମଳ ଚୌଦ ବ୍ରହ୍ମାଣ୍ଡ ଚନ୍ଦ୍ର ରାଜ ମତେ ଦର୍ପଣ ପୁରାୟ ଆଉ ଦେବଗୁରୁ ବୃହସ୍ପତି मूर्ख प्राय हुआ पिता धरापृष्ठर महावीर निशाचर जानिए दुर्मिळगिरी मध्य कौन कौन होचे निशाचर कहले सुन असंख्य सृष्टि होचे मने पड़े सही अतीत घटना सही का मन पकाया पूर्वर सही दुर्मिळगिरी बारंबार नाम घूमी आस दुर्मिळगिरी मध्य नृत्य करे आयोजन ए दुर्मिळ राक्षस
나자 나지자 말하는 거 나가라 এপরি বারাঙ্গনা মানে অশান্তি ধন্য ধন্য নিশাচর ধন্য তোর বুদ্ধির পরাক্রম জানে জানে কথা শুনো তোমার পরিচয় খাবে এই দুর্নীতির মধ্যে ছিল তাহলে এই দুর্নীতির রাক্ষসর কিছু মধ্যে হবে না হে
ଆଉ ଜାଣି ସାରିଛେ ଏ ଦୁର୍ମିଳ ରାକ୍ଷସ କାହିଁକି ନା ତ୍ରିପୁର ବିଜୟୀ ତ୍ରିପୁର ବିଜୟ ଦେବ ଏ ଧରା ମହିମଣ୍ଡଳେ ଏ ପର୍ଯ୍ୟନ୍ତ ନାହିଁ ମୋର ସମଦକ୍ଷ ବୀର ଏ ବିଶ୍ୱ ବ୍ରହ୍ମାଣ୍ଡରେ କାହିଁକି ନା ଅଖଣ୍ଡ ଅନନ୍ତ ବିଶ୍ୱରେ ମର୍ମେ ମର୍ମେ ଅଙ୍ଗବିଂଶର ପ୍ରଦେଶ ମାତ୍ରେ ଏମନ୍ତ କିଏ ଅଛି ଘରେ ଦୁର୍ଦାନ୍ତ ବୀର ଶାନ୍ତିରେ ବୀର ଦୁର୍ବିଳାସରେ ଦେବ ପରାମ मेरु पर्वत को मोर करे चूर्ण विचूर्ण और सामान्य सही देवता मंडले समस्त देवता मंडली जाई इंद्र अभिशप्त पुत्र मोर मानस पटरे